ግብረ ሐዋርያት ምዕራፍ 6። ወውእተ አሚረ በዝኁ ሕዝብ ወግዕዝዎሙ ለእምአረሚ አርድእት ለአይሁድ እስመ ይሬእይዎን ለመበለታቲሆን እንዘ ኢይጸመዳ ኵሎ አሚረ ወያሰትታ ተልእኮቶን። ወጸውዕዎሙ 12 ለኵሉ ሕዝብ ወይቤልዎሙ ይደልወነ ከመ ንኅድግ ቃለ እግዚአብሔር ወንጸመድ ማእዳተ። ኅርዩ እምውስቴትክሙ ሰብዐተ ዕደወ እለ ምሉኣን መንፈሰ ቅዱሰ ወጥበበ እለ ንሠይም ዲበ ዝ ግብር ወንሕነሰ ንጸመድ ጸሎተ ወመልእክተ ቃሉ። ወኀብሩ ኵሎሙ ሕዝብ ወሠናየ ኮነ ዝ ነገር በኀቤሆሙ። ወኀረዩ እስጢፋኖስሃ ብእሴ ዘምሉእ ሃይማኖተ ወመንፈሰ ቅዱሰ ወፊልጶስ ወጰርኮሮን ወኒቃሮና ወጢሞና ወጳርሜና ወኒቆላዎስ ፈላሴ ዘሀገረ አንጾኪያ። ወአቀምዎሙ ቅድመ ሐዋርያት ወጸለዩ ወወደዩ እደዊሆሙ ላዕሌሆሙ። ወዐብየ ቃለ እግዚአብሔር ወበዝኁ ሕዝብ በኢየሩሳሌም ፈድፋደ ወብዙኃን እምውስተ ካህናት እለ አምኑ። ወእስጢፋኖስሰ ምሉአ ጸጋ እግዚአብሔር ወኃይል ወይገብር ዐቢየ ተአምረ ወመንክረ በውስተ ሕዝብ። ወቦ እለ ተንሥኡ እምኵራብ እንተ ስማ ሊቤርጢኖን ወቀርኔዎን ወእለክስንድሬዎን ወእለሂ እምኪልቅያ ወእስያ ወተኀሠሥዎ ለእስጢፋኖስ ወስእኑ ተቃውሞቶ እስመ በጥበብ ወበመንፈስ ይትናገሮሙ። ወእምዝ አቅጸሩ ሎቱ ዕደወ ሰማዕተ ሐሰት ወመሀርዎሙ ከመ ይበሉ ሰማዕናሁ ለዝ ብእሲ እንዘ ይነብብ ነገረ ጽርፈት ላዕለ ሙሴ ወላዕለ እግዚአብሔር። ወሆክዎሙ ለሕዝብ ወለረበናት ወለጸሐፍት ወሮድዎ ወሰሐብዎ ወተባጽሕዎ ኀበ ዐውድ ወአቀሙ ሎቱ ሰማዕተ ሐሰት ወይቤሉ ዝ ብእሲ አበየ ያርምም እንዘ ይነብብ ጽርፈተ ዲበ ቤተ መቅደስ ወዲበ ኦሪት። ወሰማዕናሁ እንዘ ይብል ኢየሱስ ናዝራዊ ይነስቶ ለቤተ መቅደስ ወይስዕር ኦሪተክሙ ዘወሀበክሙ ሙሴ። ወነጸርዎ ኵሎሙ እለ ይነብሩ ዐውደ ወርእዩ ገጾ ከመ ገጸ መልአከ እግዚአብሔር።